မႂ်ႇသုင်ၶႃႈ ၵမ်းၼႆႉၶႃႈ တေဢဝ်ပီႈၼွင်ႉၶဝ် မႃးလႄႇတူၺ်းတီႈ ဝတ်ႉၽြႃးထၢတ်ႈၼၢင်းၶႂၢႆး။ ဢၼ်ၼႆႉၵေႃႈ ႁဝ်းၶႃႈတေပႆၶိုၼ်ႈၵႂႃႇၼႆၶႃႈၼေႃႈ။ တၢင်းပႆမၼ်းၵေႃႈ တေမီးယူႇပႃး 1493 ၸၼ်ႉၼႆၶႃႈ ဢၼ်ပဵၼ်ၶိုၼ်ႈလႆႈၼႆၶႃႈၼႃႇ။ ဢၼ်ၼႆႉတေပဵၼ်ဝတ်ႉၽြႃးထၢတ်ႈၼၢင်းၶႂၢႆးၶႃႈ။ မီးတင်း ဢမ်ႇၽိူဝ်းမႄႈၽႃႉလူင် တၢင်ႇဝူၼ်းမႄႈၽႃႉလူင် ၸင်ႇဝတ်ႉၸဵင်းႁၢႆးၼႆၶႃႈၼႃႇ။ ဢၼ်ၼႆႉၶႃႈ တေပႆၶိုၼ်ႈၵႂႃႇၶႃႈ။ ႁဝ်းမႃးၵၼ်ယူႇ သီႇႁႃႈၵေႃႉၶႃႈၼေႃႈ မိူဝ်ႈၼႆႉၶႃႈၼႃႇ။ မႄႈၽႃႉလူင်ၼႆႉ မၼ်းတေမီးတင်းလၢႆလၢႆၼႃႇ၊ တေမီးတင်းမႄႈၸၼ်း မႄႈၽႃႉလူင်ၼႆၶႃႈၼႃႇ။ မႄႈၸၼ်းၼႆႉၵေႃႈ တေပဵၼ်မႄႈၽႃႉလူင် ယဝ်ႉၵေႃႈပဵၼ်မႄႈသၢႆၼႆၶႃႈၼႃႇ၊ တေပဵၼ်တၢင်းၸဵင်းႁၢႆးၼႆၶႃႈ။ ဢၼ်ၼႆႉႁဝ်းၶႃႈတေပႆၶိုၼ်ႈၵႂႃႇၶႃႈ၊ တေဢဝ်ဝႆႉဝႆႉၼိုင်ႈၶႃႈၼႃႇ။ ဢၼ်ၼႆႉ ပေႃးဝႃႈႁဝ်းပႆၶိုၼ်ႈၵႂႃႇၼႃႇ တၢင်းၼိူဝ်ပုၼ်ႉ တေမီးၵွင်းမူးတင်ႈဝႆႉၼိူဝ်ပုၼ်ႉၶႃႈၼႃႇ။ ပေႃးဝႃႈၶိုၼ်ႈၵႂႃႇမီး ၶိုၼ်ႈၵႂႃႇယူႇၼိူဝ်ပုၼ်ႉၼေႃႈ မၼ်းတေမီး မိူၼ်ၸိူင်ႉဝႃႈ ဝိဝ်းႁၢင်ႈလီလီ တူၺ်းလူင်းမႃးၼႂ်းမိူင်းၼႆၶႃႈၼႃႇ။ ၼႂ်းမိူင်းတေလႆႈႁၼ် မူႇဝၢၼ်ႈၼႃႇ ၼၼ်ႉၵေႃႈ တေလႆႈႁၼ်လွႆထႅင်ႈလၢႆလၢႆလုၵ်ႈဢႃႈ ၸိူင်ႉၼၼ်ၶႃႈၼႃႇၼေႃႈ။ ႁဝ်းၶႃႈၶိုၼ်ႈမႃးၸွမ်းၵၼ်ၶႃႈ၊ ၶိုၼ်ႈဝႆးဝႆးၶႃႈ၊ ၶိုၼ်ႈၶႃႈတိၵ်းတိၵ်းၶႃႈ၊ ၶိုၼ်ႈၶႃႈတိၵ်းတိၵ်းၶႃႈ၊ ၶိုၼ်ႈတိၵ်းတိၵ်းၶႃႈ၊ ၶိုၼ်ႈတိၵ်းတိၵ်း ၶိုၼ်ႈတိၵ်းတိၵ်း ၼႆႉၶႃႈ ၼႆႉၶႃႈ ၶိုၼ်ႈၶႃႈတိၵ်းတိၵ်းၶႃႈၼႃႇ။ ပေႃးဝႃႈၽႂ်ၶႂ်ႈမႃးၵေႃႈ ပေႃးဝႃႈၽႂ်ၶႂ်ႈမႃးလႄႈၵေႃႈ မႃးလႄႈလႆႈၶႃႈၼႃႇ။ ဢၼ်ၼႆႉတႄႉ မၼ်းမီးၶၢဝ်းယၢမ်းပိၵ်ႉ ၶၢဝ်းယၢမ်းၽုၺ်ႇၶႃႈၼႃႇ။ ပေႃးဝႃႈပဵၼ်ၵၢင်ဝၼ်းဢဝ်တႄႉၶႃႈၼႃႇ ၼႆႉ ပေႃးဝႃႈမီးဢဵၼ်ႁႅင်းၶႃၶိုၼ်ႈၼႆႉၼႃႇၶႃႈ ၼႆႉၶႃႈ မၼ်းလႆႈၸႂ်ႉဢဵၼ်ႁႅင်းၶႃၼႃႇၶႃႈၼႃႇ။ ပေႃးဝႃႈတေလႆႈၸႂ်ႉဢဵၼ်ႁႅင်းၶႃၼႆႉ ပႆၶိုၼ်ႈၵႂႃႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈၽႂ်ၶႂ်ႈဢွၵ်ႇဢဵၼ်ႁႅင်းဢႃႈ ၶႂ်ႈပႆၶိုၼ်ႈၵႂႃႇတူၺ်းဢႃႈ ၼႆၵေႃႈ မႃးတႄႇတူၺ်းၶႃႈၼႃႇ ၼႆႉၶႃႈ။ တေမီးမၢၵ်ႇႁိၼ် ၶူၵ်ႉၶၵ်ႉ ၶေႃႉၶႄႉ ၶေႃႉၶီႈ ၼႆႉၶႃႈၼႃႇ။ ၼႆႉ မိူဝ်ႈပိူၼ်ႈပႆႇႁဵတ်းဢၼ်ပဵၼ် ဢမ်ႇပႆႇႁဵတ်းဢၼ်ပဵၼ်ၶိုၼ်ႈလႆႈၼႆႉ လႆႈၵၢၼ်ႉၶိုၼ်ႈၸွမ်းမၢၵ်ႇႁိၼ်ၼႆႉၶႃႈၼႃႇ။ ႁဝ်းၶႃႈၶိုၼ်ႈၵႂႃႇၸွမ်းၵၼ်ၼႆႉၶႃႈ။ ၶိုၼ်ႈၵႂႃႇဝႆးဝႆးၶႃႈ ၶိုၼ်ႈၵႂႃႇဝႆးဝႆးၶႃႈ။ ၼႆႉ ၶိုၼ်ႈၵႂႃႇတူၺ်းၶႃႈ တူၺ်းၶႃႈ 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 တူၺ်းၶႃႈ။ สวัสดีครับ วันนี้ก็เรามาเดินขึ้นภูเขา จะขึ้นไปไหว้พระธาตุนางควาย อยู่ที่บนยอดสูงนะครับ บันไดนาคทอดยาวขึ้นสู่ยอดดอยจำนวน 1,493 ขั้นบันได เป็นเส้นทางทดสอบศรัทธาที่ค่อนข้างชันและใช้แรงขาค่อนข้างมาก เหมาะสำหรับผู้ที่สุขภาพร่างกายแข็งแรง ถ้าเราไปถึงข้างบนแล้วจะมีจุดชมวิว มองเห็นทัศนียภาพของเทือกเขาดอยนางนอนและวิวเมืองมุมสูงที่สวยงามและเงียบสงบ คนมาไม่ควรพลาดนะจ๊ะ တၢင်းႁၢင်ႈလီတၢင်းၼိူဝ်ၼၼ်ႉၵေႃႈ တေမီးၵွင်းမူးႁၢင်ႈလီလီဝႆႉၶႃႈၼေႃႈ။ တေမီးၵွင်းမူးႁၢင်ႈလီလီ ယဝ်ႉၵေႃႈ တေလႆႈမီးဝိဝ်းႁၢင်ႈလီလီ ၵတ်းယဵၼ်ၸႂ်ၼၼ်ႉၶႃႈၼေႃႈ။ ပေႃးဝႃႈၶႂ်ႈမႃးၼႆၵေႃႈ မႃးၶၢဝ်းလႂ်ၵေႃႈလႆႈၶႃႈ ပေႃးပဵၼ်ၵၢင်ဝၼ်းၼႆၶႃႈၼေႃႈ။ ပေႃးဝႃႈမီးဢဵၼ်ႁႅင်းၶႃ ဢဵၼ်ႁႅင်းၸႂ်ယူႇတႄႉၼႆၶႃႈ မႃးၵၢၼ်ႉၶိုၼ်ႈလွႆၸွမ်းၵၼ်လႆႈၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၼႆႉတႄႉ ပဵၼ်ၵူၼ်းတီႈယူႇတၢင်းၸဵင်းႁၢႆးၶႃႈၼႃႇ ၼႆႉၶႃႈ။ ႁဝ်းၶႃႈပႆၶိုၼ်ႈၵႂႃႇၼႆႉ ပႆၶိုၼ်ႈ ပႆၶိုၼ်ႈ ပႆလိုဝ်ႈၼႆႉ ၶိုၼ်ႈလိုဝ်ႈလိုဝ်ႈ ယဝ်ႉၵေႃႈၶိုၼ်ႈၵႂႃႇ ယဝ်ႉၵေႃႈလိုဝ်ႈၼႆႉၶႃႈၼႃႇ။ ၵႂႃႇလွႆးလွႆး ၶိုၼ်ႈလွႆးလွႆးၼႆႉၶႃႈၼႃႇ။ မိူဝ်ႈၶိုၼ်ႈတႄႉ ပေႃးႁိုဝ်ၵေႃႈၶႃႈ ၼမ်ႉႁိုဝ်ဢွၵ်ႇဝႆႉၶႃႈၼႃႇ။ ၼမ်ႉႁိုဝ်ဢွၵ်ႇယဝ်ႉၵေႃႈ ၵမ်းၼႆႉ ပေႃးဝႃႈဝၢႆးလူင်းမႃးႁဝ်းၵေႃႈ ၵမ်းၼႆႉ မၼ်းတေဢမ်ႇႁိုဝ် ၶႃႈတေသၼ်ႇၼႆၶႃႈ ဢဝ်ၼႆႉၼႃႇ။ ၼႆႉ ႁဝ်းၶႃႈတေၶိုၼ်ႈမႃးထိုင်ယဝ်ႉၶႃႈ။ ထႅင်ႈဢိတ်း ထႅင်ႈဢိတ်းၶႃႈ ထႅင်ႈဢိတ်းၶႃႈ ထႅင်ႈဢိတ်းၶႃႈ။ ၼႆႉၶႃႈ ၼႆႉၶႃႈ ၵွင်းမူးၶႃႈ။ ထိုင်တၢင်းၼိူဝ်ၶႃႈ။ ၼႆႉၶႃႈ ၼမ်ႉႁိုဝ်ၼႆႉ ထူၼ်ႈၼႃႇ။ ၼမ်ႉႁိုဝ်တဵမ်ၼႃႈမူတ်းဢႃႈ။ ၼႆႉၶႃႈ။ သမ်ႉတေႉ ဢေႃႈ แสบแก้วหูไปหมดแล้ว อยู่ไม่ไหว อยู่ไม่ไหว อยู่ไม่ไหวแล้ว อยู่ไม่ไหวแล้ว ၼၼ်ႉၼႃႇ ယႃႇ ၸွင်ႇႁိုဝ်ဢႃႈ ႁိုဝ်ဢႃႈ ႁိုဝ်ယူႇၼေႃႈ เหนื่อยไหม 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 เหนื่อย หื้อไหม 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 โอ้โห เสื้อเปียกหมด หื้อไหมอ่ะ มาคุมเลย หื้อไหมอ่ะ หื้อ โคตรหื้อเลย โอ้ หื้อไหมอ่ะ ครับ หื้อไหม หื้ออยู่เนาะ ขึ้นมาอย่างวะ พาข้าขึ้นมาอย่างแน่ หื้อไหม เนี่ยครับ วิวสวยๆ วิวหางดีๆ เนี่ย หื้อไหม อ่อน หื้ออยู่ว่าให้เนี่ยนะ เนี่ยครับ ลาวขึ้นมา เนี่ย นะ 1000 ปลายครับแหละ ตางขึ้นน่ะ 1000 กิโล นี่นะ ทางดีๆ เนี่ยนะ เห็นไหม รู้จักไหมที่เราอยู่อ่ะ มองไม่เห็นอ่ะ นี่มันอยู่ตรงนี้ ใช่เหรอ ไอ้แดง วัด วัดของพวกกูอ่ะ เนี่ยวัดอ่ะ เอา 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 ၶႃႈ။